ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ ተለፍዝዮን አሰና፣ በአረብሳት፣ ባደር 4፣ 26 ኢስት፣ ፍሪኮንሲ 12054 ቬርቲካል፣ ሲምቦል ሬት 27500፣ ጅምዐት ወሰንበት ንኢሽ ለትትቀደም እት ገብእ፣ እብ ሸበከት ኢንተርኔትመ እግል ትታብዑ ወለትቀድሮ ሕር ራድዮ ቱ። ሰላም ዐለይኩም ሐይሳም መተንስየትና፣ ዮም 31 ዲሰምበር ሰነት 2021 ጅምዐት ቱ። ከና ዮም ክርን ሰእዮብ ግናም በተክባር እግለ ቀረግልኩም ክስልፍ እርስ አክባር። አሜሪካ፣ ሕኩመት ኤረትርያ ቀዋኒን እድንያ እንዴ ሐሸመት፣ እት ረአስ ኤረትርዪን ትወድዩ ለህሌት አከይ አፍዓል እግል ተአብጥር፣ እብ ገበይ ስፋራታት አስመራ ሊከ ቀደመት። ምን አንበታ ሰነት ዱር ለሀላ ሐርብ አቶብያ፣ እግላ ዲብ ካርጅ ለነብሮ አቶብይን ፍንጌ መእይድ ወመዓርድ እት ክልኤ ፋጭሎም ክም ሀላ ወሳይል እዕላም ሸርሐያ። ለዐበይ ረአስ አክባር ሰመ ጸንሐኩም፣ ተፋሲል ልተላሌ እግልኩም። አሜሪካ፣ ሕኩመት ኤረትርያ ቀዋኒን እድንያ እንዴ ሐሸመት፣ እት ረአስ ኤረትርዪን ትወድዩ ለህሌት አከይ አፍዓል እግል ተአብጥር፣ እብ ገበይ ስፋራታት አስመራ ሊከ ቀደመት። ስፋረት አሜሪካ እት አስመራ እት ሰፍሓታ ናይ አተዋስል እጅትማዕየት ተ ሓለፈተ ርሳለት፣ ሕኩመት ኤረትርያ ተአትጋይሱ ለህሌት ተህሪብ አልበሸር፣ እብ ቀስብ ገብእ ለህሌት ክድመት ወጠንየት፣ ወለ ዴሽ ሸዕቢ እንዴ ሰሜቱ ስልሕቱ ለህሌት ሸዐብ ምኑ እግል ትብጠር፣ ወክድመት ወጠን ዲብ ኤረትርያ ክማ ሰልፍ ለትበህለያ ሰነት ወሰር ሌጠ እግል ትትሐደድ ለስፋረት ሊከ ቅድምት ህሌት። ወዚር እዕላም ሸዕብየት የማኔ ገብረመስቀል፣ እት አተዋስል እጅትማዒ እተ ሀበዩ በሊስ፣ አሜሪካ እሊ አዜ ትወድዩ ለህሌት አተላላይ ናይላ ቀደም እላ እት ረአስ ኤረትርያ ትወድዩ ለዐለት አትካፍኦት ተ ሐቆለ ቤላ፣ ኤረትርያ አረይ ንዙም ወራታት ተህሪብ አልበሸር ጋብአት ተ እት ልብል ዋድሐ። ክመ ልትአመር፣ ምጅልስ ሕቁቅ አልእንሳን ለልትረከብ እቶም መአሰሳት መነዘመት ምጅልስ ቅራን ወምጅተመዕ ዐለም፣ እላ ስዳ ለአለባ ክድመት ክመ ሰልፍ ለተአወጀታ እት 18 ወሬሕ እግል ትትሐደድ፣ ሕኩመት ኤረትርያ እት ረአስ ኤረትርዪን ተአጅርዩ ለህሌት ኪደት ሕቁቅ ውላድ ሚን አደም እግል ተአትካርም ሊካ እንዴ ቀደመ ጸንሐት ተን። ምን አንበታ ሰነት እድቡር ለሀላ ሐርብ አቶብያ፣ እግላ ዲብ ካርጅ ለነብሮ አቶብይን ፍንጌ መእይድ ወመዓርድ እት ክልኤ ፋጭሎም ክም ሀላ ወሳይል እዕላም ሸርሐያ። እብ ፍንቲት፣ ፍንጌ ውላድ ትግራይ ወውላድ አምሐራ ለሀላ ክላፍ፣ ምና ዲብ ሳሐት ዲብ አቶብያ ገብእ ለሀላ ሐርብ ክም ኢልትፈንቴ፣ ወዲብ ለትፈናተየ ድወል ገርብ መዛህራት ወዱ ክም ህለው ልትአመር። እብ ብዝሐ መዛህራት ገብእ እተን ለሀላ መዳይን፣ ስዊስራ መዲነት ጅኔቭ ወዲብ አሜሪካ መዲነት ዋሽንግቶን ዲሲ፣ እት ፍንጌላ ቅዋት ትግራይ ለለአዩዶ ወእብ ርኢስ ውዘራእ አብይ አሕመድ ለትትመራሕ ሕኩመት እት ፍንጌ ሙተዛሂሪን ዲብ ህል ኢበይእ መትካፋል ልትረአ ሀላ። ቅዋት ትግራይ ለለአዩዱ ተጋሩ፣ እት ረአስ ሸዐብ ትግራይ ቀትል ወእቅትሳባት ክም ገብአ ወምጅተመዕ ዐለም እግል እሊ ቀትል እሊ እባደ ጀማዕየ እግል ሊበሉ ተውዕያት ወእስባታት ቀድሞ ህለው። መአይደት ርኢስ ውዘራእ አብይ አሕመድ እብ ጀሀቶም፣ ጀብሀት ተሕሪር ትግራይ እግል ኢትዮጵያ ለፈራተከት ሐሽም እርሃብ ተ እንዴ ቤለው፣ ክፋያ ለልብል ሸዓር እንዴ ረፍዐው፣ ድወል ገርብ እት ቅድየት ኢትዮጵያ እግል ኢልትደከላ ሊካ ቀደመው። መአይደት አብይ አሕመድ እብ ፍንቲት አሜሪከ ወአውሮበ ምስል ጀብሀት ተሕሪር ትግራይ ክም በጥረያ ወሳይል እዕላም ቢቢሲ፣ ሲኤንኤን ወአልጀዚራ ወብዕድ ወሳይል እዕላም ዐለም እብ ሰበት ሐርብ ትግራይ ለቀደመያሁ ተቃሪር ወእስባታት ምን አማን ለሬማ ቱ ልብሎ ህለው። ተጋሩ ሙተዛሂሪን እበ እት ረአስ ሸዐቦም ለጀረ ጀራይም ምስል ኢትዮጵያ እንዴ ተሓበረው እግል ልንብሮ ክም ኢቀድሮ ቱ ሸርሖ ለህለው። ኤረትርዪንመ እብ ሰበብ ሐርብ አቶብየ፣ አቶብያ እት ክልኤ እንዴ ትካፈለው፣ ሙአይዲን ሸዐብ ትግራይ ወሕኩመት አብይ አሕመድ ጋብአም ክም ህለው፣ እብ ፍንቲት ገሌሆም ሔዝየት ዐድል ሕነ ለልብሎ፣ እብ ምስምሳ ስያደት ወጠን ለኤረትርያ ናር አልጀሒም ለወዳይ አቶም፣ ሕክም ሸዐብየት ለአይዶ ክም ህለው፣ እብ ሳሐት ኤረትርዪን ልትርኤ ለሀላ ሐቃይቅ ቱ። ሓይሳም መተንስያትና፣ እግል ዮም ዱሉይ ለዐለ አክባር ዲብላ ታምም ሀላ። ምስል ክርን ሰእዮብ ትልህሌኩም ሓይሳም መተንስየትና ዮም ክልኦት ሞዶ እንዴ ጸበጥናህ ማጻምኩም ሌና። ሰልፍ፣ ኤረትርያ ለዐቤት ስጅን እት ዐለም እት ሐንቴ ለትብል አርእስ ለዳሌ ዘዐት ሰእዮብ። ካልኣይ መውዱዕና በርናምጅ ውሱል ምን ቱ። ሸሃደት ሻብ ሙሉ ዘረዝጊ እስጅን እት ሐንቴ ለትብል ርእስ፣ መለሀይነ ዓድል ሳልሕ ለወደየ መቃበለት እግል ዮም ካልኣይ ክፋል። መታብዐትኩም ወሻረከትኩም ዲብ እንሴ እብ ዘዐት ሰእዮብ እግል ነአንብት። ኤረትርያ ለዐቤት ስጅን እት ዐለም። ስጅን ዶል ልትበሀል፣ እግለ ጅሪመት ለወደው ወቃኑን ለካለፈው ጀዛሆም ለነስኡ እቱ ለትትከሰስ አካን ፍንቲት ተ። እት ስጅን ለልኦቱ አንፋር ጀሪመት ለወደው ልግበኦ አው አክጠአት አውመ እብ ከጠእ ለልትጸበጦ እት ገብኦ፣ እብ ቃኑን ናይለ ጻብጠቶም ለህሌት ደውለቶም ትግበእ አው ደውለት ብዕደት ቅድየቶም እንዴ ትርኤት ልትሓከሞ ከጀዛሆም ነሰኦመ፣ ምነ ቃርበት እቶም ለዐለት ትህመት በሪ ገብኦ ከፈግሮ። እሊ ለዲብ እዲነ ለሀለ ቀዋኒን እት ገብእ፣ ዲብ ኤረትርያ ዝማም ሕክም ጻብጠት ለህሌት ሕኩመት፣ ምን እሊ ለትፈንተ እስሉብ እንዴ ትተበዐት፣ ለእሉ ጸብጠት መዋጥኒን ምክራዩ እንዴ አቅዌት፣ ኢርኤከ ወኢሰምዐኮ እንዴ ቴለት ትትበረዩ። ጀብሀት ሸዕብየት፣ ምን ጀብሀት ሸዕብየት በህለት ከም መዋጥኒን አብርያ እንዴ ሐቀቀት ምክራዮም እቅዊት ተ። እት መደት ንዳል እብ ለትፈናተ አስባብ ለአቅተጠፈቶም መዋጥኒን አዳሞም ምን ዮም ዮም ገብእ ልትፈረጆ እት ልብሎ ወእንዴ ልታከው ሕርየት ዐሬት ወሐቆ ሕርየትመ ለሸበ ምኖም አለቡ። እተ መደት ለሀ ልትጸበጥ ወእት ስጅን ሐቅቅ ለዐለ፣ ድድ ሰውረት ወሕርየት ኤረትርያ ገብአ እንዴ ትበህለ፣ አያዩመ ምን ገብእ እግል ልስአል ምኑ ነፍሱ ሰምሕ እሉ ይዐለት። ሐቆ ሕርየት ወሸዕብየት ሕኩመት ገብአት ክም በህለት፣ ምናት መደት ንዳል ትወድዩ ለዐለት አከይ አፍዓል ኢጀመለት ሌጠ እንዴ ኢገብእ፣ እብ ለትኬለመ እስሉብ አተላሌት ቱ። እብሊ ህዬ፣ ብዝሓም አብርያ ላሊ ምን መሳክቦም፣ ምን አካን ጋሪቶም፣ ምን ሰፈሮም እንዴ አቅጠጠፈቶም ምክራዮም አቅዌት። ደለብ አዳሙ እግል ልሰአል መጽአ ህዬ፣ ኢሬነ ወኢሰምዐነ ሌጠ እበ አትመቅርሐዉ። ለገበት ትግበእ ሕኩመት ወኪለት ናይ መዋጥኒና ተ። እንዴ ትቀጠፈ ምክራዩ ለትቀዌት ወአዳሙ እት ሕኩመት እንዴ መጽአ፣ ለሕኩመት ምስለ ሐቆ ይሀላ፣ ላዝም እት ሐዚሁ እግል ትትፈረር በ። ምስሉመ ህዬ፣ አርድ ሕኩመት ሐቆ ህሌት እቱ፣ እለ እንዴ ሐልፈ መዋጥኒነ ለአቅጠጥፍ ሀለ ምን ገብእ፣ ለሓክመት ህሌት ሕኩመት ኢኮን በህለት ቱ። ዲበ ገብእ ለዐለ ተማሲል እቅትጣፍ ምዋጥኒን ወመትበራዮምመ ሸዕብየት ሰኒ ወአማን ፈሽለት። ለምጅርመት ህተ ሐቆ ኢትገብእ፣ እግልሚ እት ሐዚለ ምክራዮም ቅዊት ለህሌት ምዋጥኒን ኢትፈረረት። እግልሚ ቱ ህዬ እግል ገሌሆም ምዋጥኒን ሰልፍ እት ስጅን ልትረአው እንዴ ዐለው፣ ሐሬ አምበል ፍርድ ምክራዮም ለአቅዌት። እንዴ ትነስአ፣ ምን ነስአዩ ኔስአዩ ለኢልትደሌ፣ ከምክራዩ ለትቀዌት ወኔስአይቱ ሕኩመት ክምተ እንዴ ተአመረ፣ አዳሙ ልትዛዮሩ ለዐላ ወአዜ ዲብ አየ ሀላ ለኢልትአመር ብዝሓም አብርያ ምክራዮም ቅዊት ህሌት። ብዝሓም ምኒና ወክሱሰን ዲብ ሐረት መዓረደት ለህለው፣ ዝያድ 10,000 መዋጥኒን እንዴ ትቀጠፈው ምክራዮም ክም ቀዌት፣ እምበልሁመ፣ ዲብ ኤረትርያ ዝያድ 360 ስጅን ክም ህለው ከትበው ልትሃገው። እሊ ተቅሪር መነዘማት አውመ ተቅይም ኤረትርዪን እግል ልግበእ ቀድር። ዲብ እለን 30 ሰነት፣ ዲብ እሙራም ወለኢተአመረው አስጃን ለሐቀው ወለሐቆ ለህለው ምዋጥኒን ዝያድ 10,000 ቶም ሌጠ ዶል ልትበህል። እግለ ምን አካን እምርት ለትነሰአው አብርያ እቦም ሌጠ ሐቆ ንትሃጌ፣ ለኢተአመረው ወምን ለትፈናተ አካናት እምበል ዘንብ ለትቀጠፈው ምዋጥኒን ህዬ አክል ዮም ገብኦ። ለእሙራም ለእምብሎም ህዬ እም አማን ዐደዶም ዳልያም ሕነ። ዝያድ 360 ስጅን ዶል እምብል ህዬ፣ አምበል እሙራም እብ አላፍ አብርያእ መዋጥኒን ልትዐዘቦ እቶም ለህለው፣ ለኢተአመራ ምስል ዴሽ ወአምን ወጠን ለልትበሀል ሀይአት ለልትመቃረህ ወሰብ ደሐን ፈኑ እቱ ለህለው ህዬ፣ ዐደዱ ምን ደልዩ? ዓመተን ምን ኤረትርያ ለትቀጠፈው መዋጥኒን ዕልቦም ደልዮ አለቡ። እምበል እሊመ፣ ለዲብ ኤረትርያ ለሀለ አስጃን እክል እሊቱ እንዴ ቤላ ለልትሃገ ሀለ ምን ገብእ፣ ኤረትርያ ለኢለአምር ወለሓክም እተ ለሀለ ሐሽም ዲክታቶር ሊደሌ ቱ። ክመ ሽብር ምን ኤረትርያ ዓጭም ሽሂድ ብዲበ ለእምብል፣ ሽብር ምን ኤረትርያ እብ አምኣት አላፍ መዋጥኒን አብርያእ ለሐቆ እቱ ስጅን ሀላ ተ። እሎም ትቀጠፈው ከምክራዮም ትቀዌት እምብሎም ለህሌነ መዋጥኒን እንዴ ትነስአው ኔስአዮም ለኢትደላ፣ ሙጅሪሚን እንዴ ገአው ጀሪመቶም ለኢሰብተት እቶም፣ ወፍርዶም ለኢነስአው እት ገብኦ፣ ላመ እት ቤቱ ለዐይር ወልትፈረር ምነ ስጁን ለሀለ ሑሁ ፈርግ አለቡ። ዓመተን፣ እት መደት ሕክም ሸዕብየት ወመንባህ ዲክታቶር እስያስ አፈወርቂ፣ ኩለ ኤረትርያ እት ስጅን ዐቢ ብድልት ህሌት። ኤረትርያ ለዐቤት ስጅን እት ዐለም እት ሐንቴ ለትብል አርእስ ለዳሌት ዘአሰዮብ ተ ለሰመ ጸንሐኩም ወዲብላ ታመት ህሌት። ምርኤካ ትም ወሰምዓካ ትም፣ ምርኤካ ትም ወሰምዓካ ትም፣ ምን ትትሃገ አቡካ እግለኩም። ትም፣ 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 ትም። ዘመን እኩይ ዐሬና ወፍትሕ አለቡ ሕክም። ወዐባይ ተለየሀው ኢተትአዝም፣ ወዐባይ ተለየሀው ኢተትአዝም። አና ላቱ ይአዝም ወአፉየ ይለግም፣ አና ላቱ ይአዝም ወአፉየ ይለግም፣ እባስር ወእትጻገም ንየት ሸዐብ ክትትመም እብ አስር ወእትጻገም፣ ንየት ሸዐብ ክትትመም ቅዩር ገብእ ወሐዋን ለልአዝም፣ ገቢሉ ዲብ ሐምም። ቅዩር ገብእ ወሐዋን ለልአዝም፣ ገቢሉ ዲብ ሐምም። ምን ሐረብ ዲብ ሐረብ ከቤነ ከቤና ይእንገብእ ተጃርብ። ምን ሐረብ ዲብ ሐረብ ከቤነ ከቤና ይእንገብእ ተጃርብ። ምን ዝልም ዲብ ዝልም ከቤነ ከቤና ይእነብር ዲብ ሕልም። ሱቡር ልቅበል ከራሲ ወዘላግል ኩርሲ ሐልም። ሱቡር ልቅበል ከራሲ ወዘላግል ኩርሲ ሐልም። ስሜቱ እንከሬ ገቢልነ ለዘልም ኤሪትርያ ለጠልም። ስሜቱ እንከሬ ገቢልነ ለዘልም ኤሪትርያ ለጠልም። ሸዐብና አትበገሰ አትበገሰ ሐቆ እለ ሀያጅ። ሸዐብና አትበገሰ አትበገሰ ሐቆ እለ ሀያጅ። ሐቆ ባዕድ እግል ልብለስ ወዴህ ለምታገም። ፍትሕ ኒደው ዐዳለት ምነ ሐልፈት ትትዐለም። ኤሪትርየ ትከፌና ትከፌና ከፈ አድሕድ ኢልትነም። ኤሪትርየ ትከፌና ትከፌና ከፈ አድሕድ ኢልትነም። ምርኤካ ትም ወሰምዐካ ትም፣ ምርኤካ ትም ወሰምዐካ ትም፣ ምን ትትሃገ አፉከ እንደግም። ትም፣ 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 ትም። ዘመን እኩይ ዐሌነ ወፍትሕ አለቡ ሕክም። ወዐባይ ተለ የሀው ኢተትአዝም፣ ወዐባይ ተለ የሀው ኢተትአዝም። እንደ ተርፈ መትካራብ ወእንደ ተርፈ አትፋራ፣ እንደ ተርፈ መትካራብ ወእንደ ተርፈ አትፋራ፣ ሸዐብ ሊዴ ንየቱ ፍትሑ ሊዴ ወልምራ፣ ወሕደት ኖሱ ለዐቀባ ወሸዐቡ ለትፈቃረ፣ እግል ሰኔት ንትዐንደቅ ንትዐንደቅ፣ የሀው አባይ ነፍረሕ። እግል ሰኔት ንትዐንደቅ ንትዐንደቅ፣ የሀው አባይ ነፍረሕ። እግል ሰኔት ንትዐንደቅ ንትዐንደቅ፣ የሀው አባይ ነፍረሕ። ኬረን ሰእዮብ። ካልኣይ መውዱዕና በርናምጅ ውሱል ምን ቱ። ሸሃደት ሻብ ሙሉ ዘረዝጊ እስጅን እት ሐንቴ ለትብል ርእስ መለሀይነ ዓድል ሳልሕ ለወደየ መቃበለት እግል ዮም ካልኣይ ክፋል። መስኡል መን ቱ? አሰላሙ ዐለይኩም ወረሕመቱላሂ ወበረካቱ። መርሐበ ብኩም ሐሳብ መተንስየትና፣ ምስል ሑ ምሉእ ዘርእዝጊ እንወድየ ለህሌነ ህጅክ እት ካልኣይ ክፋል አቅቡላምኩም ህሌና። መርሐበ ብካ ሑ ምሉእ፣ እግል ነተዳዴ። መርሐባ ዐሊ። ምሉእ እስኪ ዲበ አወላይ ክፋልና ዓመተን ከፎ ጸበጥከ ወከፎ ዐለት ለሓለት ከፎ ትመስል ወለ ዲበ እሊ ንወደዐና ወቤልከኒ ለመስኡልየት ናይ ኩሉ ተ። ኩሉ ሻብ መስኡልየት ናዩ ተ፣ ለሓለት ናይ ሸዐብ ኤረትርያ ለህሌት አዜ እግል ልዳግመ ወእግል ለአስእለ፣ ወክእነ ለገብአነ እበ ሰበብ ኢመትሐሳር ቱ። ዲቡ እንዴ ቤልከ፣ ያኒ እንተ ነቲጀት በጽሐከ። ምሉእ ህዬ አዜ፣ እስኪ ዲብ ከረን እግል አቅብል ብከ። እስኪ ሓለት ናይ ከረን፣ ከረን እንተ ነአምረ ሕነ፣ ከረን ዕምርት ተ፣ ከረን ፋይሐት ተ፣ ከረን አዳመ፣ ያኒ፣ ያኒ፣ ሙምኪን ክመ ለነአምሩ፣ እስኪ ሓለት ናይ ከረን፣ ለሙድን ለብዕድ እንደ አዘምነ ምኑ፣ ኩል ሓለት ሐተ ለእስኪ ከረን ከፎ ህሌት ሓለተ ወስፍ እግል እስኪ፣ ወስፍ ስከ ሳዐት ለፈግር ምነ፣ ዲብለ ሳዐት። አይዋ፣ እብ ከረን ሐቆ ንትሃጌ፣ ከረን ያኒ ምሽል ለእግልከ አዳም ዲብ ከረን ሐቆ ለዐበ ነፈር፣ ብዙሕ ሓጃት እግል ለአምር ቀድር። ያኒ ለሸዐብ ሚ መስል፣ ሐቆ ናይ ከረን ሐቆ ተሃጌካ፣ አና መምክን ለናየ ሉቀት ዛቱ፣ አና ወድ ትግሬ አናኒ፣ አና ትግርኛ ቱ ለህግየ ናየ ትግርኛ ቱ፣ ላኪን ምስል ትግረ ዐበ አና፣ ወብሌንመ ህላ ዲባ ከረን፣ ሳሆመ ህላ ዲባ፣ ያኒ ከረን ሐቆ ትብል እብ ኤሪትርያ ትትሃጌ ሌካ። ፈምን ሌካ፣ እብ ከረን ሐቆ ትትሃጌ እብ ኤሪትርያ ትትሃጌ ሌካ ቱ ለመስል ዲቤ፣ እግልዬ ክምሰልሁ ቱ። ለካልቸር ናይለ ሸዐብ ልግባእ፣ ለውሕደት፣ ለመንበሮ ናይለ ሸዐብ፣ ክእኒ ናይ እስሌማይ እንታ፣ ክስቴናይ እንታ፣ መምክን ብዕድመ ትገብእ። አይወ። ከምሰል ልብል ናይ ለሸዐብ ከምሰላት አለቡኒ። ኩሉ እብ ውሕደት ነብር፣ ውሕደት፣ ለመዲነት ምሽል እግልካ እቡተ ለትገርም። ለመዲነት ናይ ከረን ግርምት ሐቆ ንብል፣ ለግርመታ እሊቱ ለሸዐባቱ፣ እሊ ኩሉ ምስል እንደ ጀመዐ ለትነብር ዲቡ፣ እብ ሐተ እሊ ገይስ። ምን ዘመን ደርግ ልግባእ፣ አዘ ልግባእ፣ መምክን አዘ ለምሽል ለእግልካ ላይፍ ናይለ ሸዐብ መምክን አዘ እኩይ ለእምብል ህሌና። ክምሰል በዲሩ ይህላኒ፣ አዘ ለአዳም ክም በዲሩ ይህላኒ፣ ላኪን ለአዳም ኩሉ ፈረ ምና፣ ፈግር ህላ፣ እንደ ፈግረ ዲብ በረ ሚ ገብእ ህላ፣ እሊ ለእንርእዩ ለህሌና። ላኪን ከረን ሐቆ ትብል አዘ ሚ ቱ፣ ከረን አነ ግል እምበር ዲበ ፈተ ዲበ ዐልኮ ምሽል ለእግልካ፣ ዲብ ከረን ግል እምበር ሐዘ ዐልኮ በዲር፣ ምን በዲር አነ ወድ ከረን አነ ከላስ፣ ምን ከረን ግል ፍገር ፈቴ ዐልኮኒ። አዘ ለዐለት ከረን አነ ዲባ ለአቅበልኮ ዲባ፣ ምን ስጅን ልግባእ ወምን ድራሰት ልግባእ ለመጽአክዋ ከረን፣ ሸዐብ አለባኒ ትርኤኒ፣ እተ ሻርዕ ዶል ፈግር በዲር ከረን ምሽል ለእግልካ፣ አዳም ፈርህ፣ አዋልድ ፈርሃ ዛቱ በዲር ምሽል ለእግልካ ለሸባብ፣ ብዙሕ ሸባብ ሰባት ዐለ ዲባ፣ አዋልድ ፈርሃ፣ ምሰ ኢትፈግርኒ፣ ምሰ በአስ ህለ ልብሉ፣ ከክእን ህላ፣ መሻክል ህላ። አዘ ሚ ቱ፣ ሐቆ ሸባብ፣ ሐቆ ለመዲነት፣ ሐቆ ትንፋስ ብዲባ፣ አይ መሻክል እግል ለሀለ ቀድር። ያኒ፣ ሙቭ አይወ። ወደሌት፣ ሸቀሌት፣ መሻክል መጽእ፣ ሰንነ ሓጃት መጽእ፣ ኩሉ መጽእ፣ መጽአ አይወ። መዕና። አዘ ላኪን፣ ከረን ሚ ገብአት መሰለከ፣ ክእን ለጅናዘት ምሽል ለእግልካ፣ ሐቆ ጅናዘት ከሬካሁ ሚ ገብእ? ከላስ ዲቡ ከርዩ ዲቡ ክሩይ ተ ከላስ። ኢልትሐረክኒ። ልትሐረክ ኢቀድርኒ፣ እግል ልሽቄ ኢቀድርኒ፣ እግል ልብላዕ ኢቀድርኒ፣ እግል ልስተ ኢቀድርኒ። ያኒ፣ አይወ። ከምሰል ፓራላይዝ። ለመዲነት አዜ፣ ፓራላይዝ አላ ለቡኒ። ሸለል። ከላስ። ሰዓት 6 ሐቆ ትፈግር እተ ሻርዕ እንታ፣ አይወ። ከላስ በይንከ እንታ፣ ዛት ትፈርህ እተ ሻርዕ። ጺን። ከላስ በይንከ፣ አይወ። እተ ሻርዕ ሐቆ ትገይስ፣ ከላስ በይንከ ሌከ። ከላስ ግራከ ትወለብ፣ ቀደምከ ትርኤ፣ ነፈር ኢትርኤ። ቦሊስ ክምሰል በዲር ሮንደ ወዱ ውሊታት ተለው ወሌ ወ? ብዙሕ ይዐላኒ። እግል አና ምን ሆ፣ እግል አና ሮንዳ አዳም እግል ይህላ፣ ያኒ ምን አይዋ፣ አዳም ይህላን፣ ከላስ ሮንዳ መለት ሐዜካ። አዳም ይህላኒ፣ ሸባብ ይህሌትኒ፣ ከላስ። ሮንዳ ኢለትሐዜ ወከላስ ገይስ ከሽ ትብል እንታ በስ ገይስ። ያኒ እዘ ሙምክን እዘ እንተ ወስፍ ፈለከ፣ ያኒ ሙምክን ከረን ጠብዓን ለሙድን ኩሉ ቱ ክምሰሉ ለጋብል ለአዳም ይሀላኒ። አይዋ። ጠይብ፣ ለአዳም ይሀላኒ፣ ያኒ አዳም ሐቆ ይሀለ ዲቡ ሱቅ ወከም ሙድን ሕኩመት ምግል ተሕከምተ፣ ያኒ እስኪ ለዐቅል ለአተሐሳስበ ናይለ ሕኩመት ምን መስል? አዳም ሀው ክነ ፈግረ ምነ ዐድ፣ ያኒ፣ ምን ለሐዙ ለው፣ ያኒ፣ ለዐድ እለ፣ ያኒ፣ አይ ነፈር ዛቱ እሊ አዳም፣ እሊ ሸባብ ፈግር ህሌት፣ ዛቱ ግትፍገር ለሐዝዋቶም። አይዋ። ግትፍገር ወኸላስ፣ ሐቆሁም ልብሉከ መስለካ፣ ኤሪትሪያ አርድ ሰላም ተ ልብሉከ። ዲባ አኽባር ዲቡ፣ አይዋ። ኸላስ፣ ሐቆ ሸባብ ኩሉ ጽሔት ምኑ፣ ኸላስ፣ ኤሪትሪያ ዲብ ሰላም ነብር ህሌት፣ መሻክል አለባኒ፣ ክእነ አለባን ልብሉከ። ጠይብ፣ ያኒ ክምሰሉ ለሐዝዋ። አነ ሚ ቱ ለሐስቡ መስለካ? እተ ሲያሰት ግን እሴት እንዲኮን፣ አይወ። አነ ለሐስቡ ቶም፣ ለሸዐብ ዛቱ ኩሉ እሊ እንደ ገብአ ምን ገይስ ምኖም ለሐዝው ቶም። ሐተ መረት ምን ትዘከር፣ እሊ ሕርሻ ግትውደው ቱ አስከ እሊ ተሰነይ ልግበእ ገሉጅ ግትጊሶ ቱ ቤለው አዳም እሉ ወዱ ዐለው፣ ሰጅዑ ዐለው። የለ ከላስ በገሶ ዲቡ እንደ ጌስኩም ዲብ ሐርስ እሊ ከላስ ግትግብኦ ቱ፣ ግትንበሮ ቱ፣ አብያት ግንሀበኩም ቱ ዲቡ፣ ወአርድ ናይ ሐርስ ግንሀበኩም ቱ እንደ ቤለው ለአዳም ሰጅዑ ዐለው። ብዙሕ አዳም ብዙሕ ትገይሰ ዲቡ። ከለ ተሰነይ፣ ከለ ገሉጅ፣ ከለ አምሐጀር፣ ዲቡ ነዳዋ ለአዳም ለሰሩ እግል ሚ ጌሳ፣ እግል ሱዳን እግል ልትዓደ። ለሕዱድ እግል ልቅረብ። አይዋ። ሕዱድ ለበጽሑ ቶም። ሕዱድ ለበጽሑ ለሸዐብ ሄኒ ከላስ ምግል ውዴ። ሐቆ ዲብ ተሰነይ ባኒ ህላኒ፣ ዲብ ከሰለ ባኒ ህላ ቤለውከ ዛቱ እንተ ላዝም ገይስ። አቶ ገይስ ኢቲበሉ ክምሰል ገይስ ውደዩ ልብሎ። አይዋ። እግል ሐርስ እግል ልውደው ኢኮኒ፣ እግል ሐርስ እግል ልውደው፣ እግል ልዳጎኖም ዐምሮ፣ አይዋ፣ እሊ ሐያቶም እሊ እግል ልውደው ኢኮኒ ለሳጅዖም። አዳም እግል ሊጊስ፣ ዝያዳ እግል ሊጊስ፣ ምሽ እላ እግልካ እሊ ስግሮ ዶብ ገይስ እላ አዳም፣ እብል ገይስ እላ አዳም፣ ከላስ ቀሊል ወዶ እግሉ ለአዳም እግል ሊጊስ። አነ ምነ ሕለትና ጌሰው ከም ዓኢለት ዐለው። ከላስ ግን ሕረስ ቤለው፣ ሰሮም ጅኑድ ቶም ወሰሮም ከላስ ጌሰው ወማከይኖም ሀበዎም፣ ጸዓነዎም ጌሰው። ከላስ እባሆም ተዐደው ከላስ። እባሆም ተዐደው። ያኒ እለ ሓለት እለ ያኒ ዲብ ሀተ ህላኒ። ዲብ ከደን ብራቁ ሐቆ ነድኡ ከለው፣ ትንበር እንደ ቤለው ኢኮን ዐድ። ጠይብ፣ ምኑ እስኪ ሕነ 30 ሰነት ዲብ ንዳል፣ ዲብ ድፋዓት ዐልነ፣ 30 ሰነት ናደልነ፣ ወ30 ሰነት ሕርየት አምጸነ፣ ወ30 ሰነት፣ ወ30 ሰነት ከላስ አትዐበውነ። አዜ አክሉ ለገብእ 30 ሰነት ሐንቴ እስትዕማር ምን ጀዲድ አንበረውነ። ያኒ አዜ ያኒ ጀብሀት ሸዕብየት ሕርየት አምጸነ ልብሎ። እሎም ጀብሀት ሸዕብየት ለሕርየት አምጸነ ልብሎ፣ እስኪ ለረአዮም ሚ ቱ? ለጀነራላት፣ ለዐባዪ፣ ወለ፣ ያኒ ለሓለት እንደ አዜ እንተ ሸርሐ ለከ ለሓለት። ህቶም ለሓለት እለ ዲብ ረአሶም ኢትመጽእኒ፣ እግልሚ ቱ ክእነ ወዱ ህለው ዲብ እሊ ሸዐብነ፣ ያኒ። ህቶም ለሓለት ረደወ ከላስ፣ ወለ እግል ሊደው ቀድሮ ይሀለውነ ከላስ፣ ለጀነራላት ዲብ እዴም ሐቴ ይሀሌትኒ። እስኪ ናይከ ገምጋም ሀበኒ። ሕነ ሚ ትመስለከ? እብ ካምል ኩሎም ሕርየት ኢለሐዙኒ፣ ለሸዐብ ሕርየት እግል ልርከብ ኢለሐዙኒ እግል ኒበል ኢንቀድርኒ። ያኒ እብ ኩሉ ጀሚዐን ከላስ 100 ምን 100 እሎም ሕርየት ኢለሐዙኒ፣ እግል ሕርየት ፋግራም ኢኮን እግል ኒበል ኢንቀድርኒ። ላኪን ሚቱ ለህቶም ገይሶ እቡ ለለው ገበይ፣ ለህይከ እግል ለህይ ለዐቅቡ። እግል ሸዐብከ እንደ ኢገብእ፣ እንተ እግል ሕኩመት እንከፎ ሰጅዑ፣ እግል ሕኩመት ለቤሌከ እንከፎ ትወድያ በስ። ዲባ ኦሮከ እግል ኦሮት ለዐቅብ፣ ኦሮ እግል ኦሮት ሰጅን፣ ኦሮት እግለ ኦሮት ቀትል፣ ዲብ እሊታት ህለው። አዘ ለሕርየት ሚቱ፣ ሕርየት፣ ያኒ ሕርየት ዲብ ረአስከ ትሸቅያ አወል መረት። ቀደም ዲብ ፊዚካል ትርእያ፣ ዲባ ዐድ ትርእያ፣ ሕርየት ዲብ ረአስካ ትትሸቄ። ሐቆ እንተ ዲብ ረአስካ ሐቆ ሑር ገአካ፣ ሐቆ ሕርየት ሐቆ ሰምዔካ፣ ለሕርየት ግትንበራ ተአነብት። እሊ ላኪን ሚቱ፣ ምነ ንዳል መ ምን ተአነብቱ ልግባእ፣ ወሐቆ 91 ልግባእ ምን ትርእዩ፣ ለሕርየት ዲባ ምነ ረአስለ ናይለ ሸዐብ አብደዋ፣ ምነ ረአስነ ናይለ ጅኑድመ አብደዋ። ለጅኑድ እግል ኖሶም አዜ በዲር በጽሖም ይዐላኒ፣ አጀኒቶም ወህቶም ብዙሕ ልርእዋ ይዐለውኒ፣ ለስድት ልርኦ ይዐለውኒ። አጀኒቶም ያኒ ነኣይሽ ዐለው፣ አገልግሎት ልግባእ፣ ሳወ ልግባእ ዲቡ ባጽሓም ይዐለውኒ። እትሊ መረት እሊ ምን ትርአ ላኪን፣ ኩሉ ለሸዐብ ጅንዲ ልግባእ፣ አይ ሸዕቢ ልግባእ፣ ኩሉ ለናይ ኤሪትርያ ለሕርየት ተማም ናስአ ለ፣ አምራ ህላ፣ ያኒ፣ አምረያ አዜ። እትሊ መረት እሊ፣ እትሊ ወቅት እሊ አምረያ አጀኒቱ፣ ከደም ፈረረው ምኑ፣ አጀኒቱ ዲብ ዐስክርና፣ ዲብ ኩለ ስድት ናይ ኤሪትርያ አጀኒቶምመ እግል ልርአዋ አንበተው። ያኒ ምስልነ አዜ ሐተ ጋብአ ምኖም። በዲር ኢልትሐሰሮን ሐቆ እንተ ስግረ ዶብ ገይስ፣ እሊ ከላስ እሎም ክኒቶም፣ እሎም ከዳዓት ቶም፣ ከዳዓት ቶም፣ እሎም ናይ ደርጊ ከዳዓት እሊ ከላስ። አይዋ፣ እሎም ናይ ባቀ ለረአሶም ናይ ደርጊ ወናይ ክድዓት ዲቡ ዐለው፣ ከላስ ጌሰው ልብል ዐለ። አዜ ላኪን ውላዶም ዐበው ዲቦም። አይዋ፣ ውላዶም ዐበው ወምስልና ፈረው ምስልና። ህቶምማ እግል ልንበሮ ብዲቦም። አቡከ ጅንዲ እንደ ገብአ እንተ ዲብ አስመራ ቪለት ግትንሳእ ኢኮኒ፣ አው አቡከ ጅንዲ ሰበት ገብአ እንተ ዲብ ኤሪትርያ እምርታሕ ግትንበር ኢኮኒ። ለመንበሮ ናይለ ሸዐብ ላዝም እግልካመ ከምሰሉቱ። አዘ ለሕርየት አምጸአውን እግል ኒበል መምክን ክቡድ ቱ፣ ያኒ። ከብድ፣ አይዋ። አይዋ፣ ሕርየት አምጸአውኒ፣ ኤሪትርያ ጋብአት ይህሌትኒ፣ ባንዴረት ይህሌት እግልናኒ እግል ኒበል ኢንቀድርኒ። እሊ ለልትረኤ እበ ዕንና ለንርእዩ ባንዴረት ህሌት፣ ኤሪትርያ ህሌት፣ ማፕ ዲብና ናይ ኤሪትርያ፣ ያኒ ቀይሕ በሐር ናይናቱ፣ ምድርና ክእኒቱ። ላኪን፣ ሕርየት ሐቆ ጋመ ምድርከ ትነብር ዲበ ዐድ። ዐድከ ሐቆ ሕርየት ብዲባ፣ እንተ ትነብር ዲባ፣ አጀኒትካ ትወልድ ዲባ ወተዓበ ዲባ። ሕነ ላኪን፣ ኦሮት መለይካ ትርእዩ፣ ዲብ ሱዳን፣ ዲብ ከሰላ ሀደል፣ ኦሮት ዲብ አዲስ፣ ኦሮት ዲብ ዩጋንዳ፣ ኦሮት ዲብ፣ ያኒ ለእማትነ ዛቱ እንደ አትዓበየነ ዛቱ ህዳይነ እግል ልርኤመ ኢቀድራኒ። ህዳይነ፣ እስኪ ሙሉሕ ኮፎቱ ለሕርየት አዜ። ምስል ጅኑድ ዳግም ዐልከ፣ እስኪ ምስል ጅንዲ አነ ምስል አዩ ዞል ዳግም ዐድል ላ፣ ለስእሉከ ዳግሞ፣ ለስእሉከ ለሓለት ሸርሐ ናይ ልቦም ለስእሉከ ጅኑድ ሙቃትል ይምክን ናይ በዲር ጅንዲ፣ ዐስከሪ ቀዲም ክነ ለሓለት ለእግለ አጀኒቶም ዐበ ዲቦም ወእዘ ሓለትነ ኩለነ ፊ ልሀወ ሰወ ልብሉከ ሱዳኒን። ሚት መትለከ አነ ጅኑድ ዳግሞ እግልከ ዐድል ክን ሓለቶም። አነ ኦነስ እግል ታጌካ ጅኑድ፣ ያኒ በዲር አነ ጅንዲ ለእብሉ ለዐልኮ፣ እኒ ጅንዲ፣ ያኒ እግልከ ምን መሻክል ለለአፈግር፣ እንተ ሓጀት ምን ተሐስል ዲብካ እሉ ለወዴካ እመስል ዐልኮ። እትለ ወቅት እሊ ሐቆ ጅንዲ ትትሃገ ምስሉ ዛቱ እንተ ተሐይስ ምኑ። ያኒ እባ ናይማ ሞራል ናይካ እባ ለትሐስቡ እንተ ተሐይስ ምኑ። ህቱ ምንከ ወተሐቱ። ከላስ ብሬንዎሽ ጋብእ ቱ እባ ናዮም ፖለቲካ፣ ሲያስየት ያኒ። ከላስ እግላ እግል ልሕደግ ኢለሐዜኒ። እታ ለናይለ ጅኑድ ናይ ሸዕብየት ክእኒታ፣ ሸዕብየት ክእኒ ዋዴታ፣ ሸዕብየት እግል ክእኒ ወዴት፣ ዲቡ እግል ልትሐባዕ ለሐዘ። ልሳዕ። ሰማዕኒ ሌካ? አይወ፣ ሰማዕ ለክ። ናይ ልቡ አዘ ዳግም ለጅኑድ መሳኪን እግል ኖሶም ሐተ ራክባም ኢኮኒ። አይወ። አይ ጅንዲ ምን ትርእዩ ምንካ ወተሐቱ። ሐተ ራኪብ ኢኮኒ። በዲር መምክን ቤት እግል ነሀበካቱ ልቡል ዐለው ገብኦ። ክእኒ እግል ንውዴ እግልካቱ፣ ግሩሽ እለ እግልካ፣ ክእኒ አሬሸ እግል ነሀበካቱ። አይዋ። አይዋ። ላኪን እሊ ኩሉ ፕሮሚስ እሊ ወዲብ ብርክ እግል ትእቴ ቱ ልቡሉ። ሰበት ፈሽላ። አይዋ፣ ሰበት ፈሽላ እሊ ፕሮሚሳት እሊ ኩሉ ሰበት ፈሽላ ምኖም። ከላስ ሚ ገብኦ ዘ ዲብ አካነት ሐቴ ለኢለአሙራ እንደ ለክፈዎም ክእኒ ዲብ ሰሐራ ሐቆ ለክፈውከ ሚ ትገብእ ዐድል? ማ ከላስ፣ ድማግ ድገለብ ትትዋለብ ዲቡ። ወይ ትገይስ። ሐበት ይትረክብ። በይቱ ምፍጋር ጸሓይ ተአምር፣ ምውዳቅ ጸሓይ ተአምር። አይዋ። ከላስ ክም ነገበው ለጅኑድ፣ ከላስ ዲብ እሊ ረኪስ ሓጃት ዲቡ ወድቀው። እሊ ረኪስ ምሽለ እግለ ናዮም ዲግኒቲ እሊ ለወዴ ዲቡ አተዎም። እኒ ከላስ ናይ እግል ኢበላ ዛቱ ይፈቴን ለህግየ፣ ላኪን ክኒ ጀዋሲስ ወገሌታት ምሽለ እግልከ ለእምብሉ ሕነ። አይዋ። ዲቡ አተዎም ከላስ። እሊ ረስሐት ቱ። ዲቡ እንደ አተዎም ለናዮም ለዲግኒቲ ናዮም እግል ለአፍርሶ እንደ ቤለው አተዎም ዲቡ። ወቶም የንም መስሎም እግል ኤሪትሪያ ዳፍዖ ለህለው፣ እግል ኤሪትሪያ ለዐቅበ ለህለው ለአመስሎ መሳኪን። ኩሉ አዘ ለሕርየት ሚ ቱ እባ፣ ያኒ፣ ለሕርየት አነ ዲፋይን እግል እውደያ እግል ሕርየት፣ ያኒ፣ ሕርየት ሐቆ ይርእያ፣ ሐቆ ሕርየት ይእትሃገ ዲባ፣ ሐቆ ሕርየት፣ መምክን ሰሩ ነፈር ምን ልብለካ፣ ኢንዲፐንደንስ ኤንድ ፍሪደም፣ ከላስ በበኑ ቱ ልብለካ፣ በበይን ቱ። ያኒ 30 ሰነት እንተ ሐዋትከ ለአብዴከ ዲቡ፣ 65 አልፍ ሽሂድ ለሀብከ ዲቡ ሕርየት፣ ያኒ እግሉ ይዐላኒ፣ እግል ፍሪደም ኦፍ ስፒች፣ ፍሪደም ኦፍ ኤክስፕሬሽን ይዐላን ልብለካ ኦሮ። እግል ማ ዐላ፣ እግል ሕርየት ናይ ኤሪትሪያ እግል ትግባእ። ሕርየት እግል አርድ እንደ ቤልኩ አነ ሕውየ እግል ልብደ ኢኮኒ፣ አው አቡየ እግል ልብደ ኢኮኒ። ሕርየት ናዬ ቱ፣ አነ ኤሪትሪያ ተሐረረት ሐቆ ልትበሃል፣ አነ ለአትሐረር እንዲኮን፣ ምድር ወአድብር ኢኮኒ። ናም፣ አይወ። አዘ እሊ ቱ ለሕና ለእግላ ሕርየት እንኮፎ ንርእየ ህሌና፣ እንኮፎ ዲፋይን እንወድያ፣ አዝዩ እግላ ሕኩመትመ አለ ወደዩ። መራ ከላስ ረአሱ ረፍዐ ምኒነ። ኢከስዩኒ። ለሸዐብ ኖሱ ሕርየት ክእኒ እንዴ ቤላ እሊ ዲፋይን ወዴ ሀላ። ኖሱ ዳፍዕ እግልና ሀላ። ወጌጋመ ምኑ ወዴ፣ ከላስ ለሸዐብ ዳፍዕ እግልና ሀላ ለሕኩመት። ያኒ ወልካ ምን ለአበድዩ ለሕኩመት ሚ ትብል እንተ? መምክን ለእም ለወልዳ ለበደ ምና ትበኬ ወትሐዝን፣ ምሽል አገልካ። ላኪን ለሸዐብ ለብዕድ ምን ልብል? ለሕኩመት ሐት ዋድየት ኢኮን፣ እለ ነፈር እሊ በስ ጸግባ ወልዳ። ጸግባ፣ አይወ፣ ጸግባ። ለአኑ እሊመ ዲብ ከረን ዐለ፣ ዲበ ምዱን ዳኢመን እለ ሕኩመት እለ በዲር ዲብ በረኸ እንደ ህለው መንግስት ዐለው ወክን ዐለው፣ ያኒ አዳም ረአሶም ረፍዕ ዴሞ ህቶም ዝያደት እንደ ለአኩ ወለአዳም ዝያደት እግሎም እንደ ለሐሌ እለ ዐባይ ምሽክለት ተ ለዐለት። አዳም አወል ለአምን ልብል ምን እላ አብዴተና ዘ ምግሊ በለክ ሐዘ ሌኮ ምን 91 እላ ተለብዴተና ዘ። አይዋ። እላ አብዴተና ወእሊቱ፣ እማትና ወአበውና ዛቱ ምስል ምን ታርፋም ሎ፣ ሐተ እሲት ከትርእየ ሐስብ እንደ ወልደት ኦሮት ነፈር ይላን እተ ቤት ምስለ። እምከ ዐስር እንደ ወልደት፣ ከላስ ኩሉ እንደ ፈረመነ ሐቆ በነ ዲብ ቤት ተርፈት። አይዋ። ለሕርየት እብለ ረአያ ዐድል ሕየ፣ እብለ እግል ረአያ ሐዛ። ለሕርየት ለናይና እብላ ተንርያ። ለሕርየት እባ ዲብ ስጅን ለባድል ህለ አዳም። ከም 30 ሰነት ሐቆ በደ ነፈር ዲብ ደውለቱ፣ ዲብ ሐተ ሕርየት ለነስአት ደውለት ልግባእ ወሑር ለገብአት ኤሪትርያ 30 ሰነት እንደ በዴካ ዲበ ኢሌካ፣ እንተ ከላስ ህሌካ እብ ሐያት ህሌካ፣ ወዲብ ምን ሌካ ሐቆ ኢተአምር ዲባ፣ እንኮፎ ተ ሕርየት ምግት ይበላ ትቀድር። እግል ሕርየት እንኮፎ ቲ፣ እንተ፣ አዘ ሕርየት ብና፣ ሕና ኤሪትርያ፣ እሊ ምትብሉ፣ ሰራዊትና፣ ሕኩመትና፣ ዲቡ እግል እንኮፎ ተአተ፣ ያኒ። ጠይብ፣ 30 ሰነት አዳም ምሽ ለእግልከ ዓድል ሑያ፣ አነ ምግል ይበል ሐዘ ክሉ ዶል። አዳም ክል ሰጀን ቀድር። ስጅን ዲብ አይ ደውለት እለ፣ ዲብ አሜሪካመ ስጅን እለ፣ ዲብ እንሰን ዲብ ኩለ እለ ስጅን ህለ፣ አይወ ህላ። ቃዕደ ህለ፣ ሚት መሕከመት ላኪን፣ ህለ። ምክራይካ ግትቀወ ላኪን ስጅን ኢኮን። እለ አዳም አነ ፍንጎሕ ሚቱ ለለፈርሀኒ መስለካ? እለ አዳም ኩለ ባድየት ለሌት ምን 91 አስክ አዜ ፍንጎሕ ዛቱ ለጅናዘት ናያመ ግትረአ ብዲብካ። እንደ ሞተ ለትቀበረ ዲቡ አካን ግትአምር ብዲብካ። ለአዳሙ እግል ልቅበጽ፣ አይወ፣ አዳም ያኹ፣ አይወ። አዳም ያኹ ኢሞተ ወኢሐየጠ፣ ማይት ምን ገብእ መሰለን፣ አዘ ተላይ ናይ ንዋይ ዐጣል ለትፈረረ፣ የምክን ዲበ ከደን ጠሊት በዴት ምኑ ምን ገብእ፣ ለእዝነ ቀርጭ ልብሎከ ከልብ በዐለ ያኸ ጠሊት ሞተት ኪደ ኪደ ሐስለ ወድ፣ ያኒ እንተ አዳም ምን፣ ያኒ ክምሰል ዐጣል፣ ዐጣል ለሐይሱ ገብአ ዲብ ኤሪትርያ ምሉሕ። አነ እሊ ትልበከ ሌኮ አዜ፣ አነ ምብለከ ሌኮ፣ ሕና ፈጅር ሚቱ ለእሊ ለወዴኒ እግሌ፣ እሊ ኩሉ አዳም ባድል ህላ፣ እንኮፎ ግተስሉት እግላ ዐዶታቱ ዛቱ። እሊ ሞታ፣ እሊ አዳም ዛቱ አይዋ፣ እሊ ሞታ፣ አይዋ፣ እሊ ትጸበሩን ከላስ ሞታ፣ እሊ ክእነ ገብአ ግትይበሉ፣ ፈንጉሕ ዛቱ አና ዲብ ኤሪትርያ ለመጽእ ለልትርኤኒ ለህላ፣ ለሕርየት ወእሊ ሕኩመት እግል ልትቀየር ወገሌ ኢኮኒ። እሊ አዳም ኩሉ ባድል ህላ። እንኮፎ ግን አሉ ግን እለ ሐል ግን ልትረከብ ዲቡ ቱ። አይወ። እለ ኩሉ አዳም እንደ በዳ ዛቱ አይ ነፈር ሑሁ ለበደ ምኑ፣ እሙ ለበዴት ምኑ፣ አቡሁ ለበደ ምኑ፣ አብዕቡ ለበደ ምኑ፣ እሊ ኩሉ ለሱኣል ናዩ በሊስ ለሐዘ። እንኮፎ ግን ንብለስ ዲቡ ቱ። እሊ ሸዐብ እሊ ኩሉ ዲብ ህቱ ቱ። መሻክል ህቱ ቱ። አተ። ሕነ ለሱኣልነ ዛቱ ለበርናምጅነ መስኡል መን ቱ እምብል እንደ ህሌነ፣ እሊ ኩሉ ለሐስል ህለ መን ቱ መስኡል ናዩ፣ ፈጅር መን እግል ንሰአል ምኑ ቱ። አዘ እንተ ዘመን፣ አይወ፣ ዲበ አወለ ዘዓትነ፣ ዲበ አወለ ህግያነ እምበል አነ ደርግ፣ ዲብ ዘመን ደርጊ ለአዳም ዘመን ደርጊ ለሐይስ ለልብል ደረጀት በጽሐ። ዘመን ደርጊ አዜ ለሐይስ እንደ እምብል፣ መሰለን፣ ቦሊስ ጸብጡከ፣ እንተ ገይስ ዝያረት ዲብ ስጅን ገይስ፣ ወብስትለት ክለ ነብረ እንደ ረብሐ ዲብ ስልጣኔት፣ ስልጣኔት አምረ እንዳይኮም ዲቡ ነብረ ረፈ፣ በለ። ማርያም ግቢ፣ ማርያም ግቢ አዳም ነብረ ገዚ ገይስ ዲብ ዐላ ዐድል። ማርያም ግቢ፣ አይወ። አይወ፣ አዳም ዲብ ማርያም ግቢ ነብረት ነስእ ዲቡ፣ ሐቆ ነብረ ኢንከበተካን ቤለውከ ሞተ ያኒ። ተአምር። አይወ። አለም በቃኝ ለተሰጀነ አዳም አይወ። ነብረ ገይስ ዲብ ዐላ፣ አዳም ልርኢ ዐላ። አለም በቃኝ ይብለከ ሌኩ። አይወ። አለም በቃኝ ለልቡሉ ዲብ ናይ ደርጊ ዘመን። ናይ አክር፣ አይወ። አለም በቃኝ ከላስ። አክር፣ ናይ እዱንያ ዓለም አክር። ተከለሰት፣ ያኒ፣ እንተ ይትፈግር ምን እሊ ብትሙት ዲቡ። አይወ። አየ አምዕል እንደ መጸው እግል ከሉካቱ፣ ያኒ እሙርቱ። ላኪን አዳምከ እግል ልርኤከ ምን ለሐዜ መጽእ ወልርኤከ። እንተ ዛቱ አለምባቃ አተ ምን ገብእ አዳምከ መዕናሀ እግል ሊሙት ክምሰልቱ እንተ አምር ህሌከ። አምር ህሌከ ወገይስ ዲቡ እንተ ብስክለትከ ትረፌዕ ወትትሃጀክ ምስሉ ትሳለሙ። አምዕል ሃይባሞም ዐለው እግል ልትረአው። አይወ። እሊ ናይና ላኪን ምን 91 እንደ በዴከ 30 ሰነት፣ አዘ 31 ሰነት እንገይስ ህሌነ። አዳም ባድየት ለህሌ፣ እልን ከፎ ሐል እግል ልትረከብ ዲቡ ቱ። እሊቱ አነ እግሌ ሸቀላት ለአተ ዲቡ። አዳም በሊስ እንከፎ እግል ልትረከብ፣ እሊ ኩሉ አዳም በሊስ ናዩ እንከፎ ምን እግል ልብለስ ዲቡ ቱ። እሊ ነፈር እሊ ክእኒ ጀሪመት ዋዲቱ፣ ክእኒ ዋዲቱ፣ እቡ ጻብጣሙ ዐልነ ወሞታ። እሊ ሄኒ፣ እሊ ቀብር ናዩ ቱ ምን ልብለካ ሕኩመት፣ ምሽክለት አለብካኒ። ሐላስ። ሞታ ሐላስ ሞታ። አልፋትሓ ከትወዴ፣ ዳስ ከትወዴ፣ አይዋ፣ ወዳም አልፋትሓ ከትከብር። አይዋ። አይዋ። እሊ ላኪን ለናይነ ለህላ መሻክል፣ አዳም ገይስ በዴ፣ ሐላስ ክእኒ ናይ ምን ጂብካ ተዕሪፈት በዴ ምንካ፣ ከምሰሉ በዴ ዲብ። ወለአዳም ኢልትሰአል ምኑ ወኢነቅም፣ ሐታ ምስልመ እግል ልትሃጀክ እቡ ከማን ኢቀድርነ። ሐተ እግል አስእለካት፣ ሐተ ቅሰት እግል አስእለካት ምስል እላ ለትገይስ። አይወ። ኦሮት ነፈር፣ ዲብ እሊ፣ ዲብ አቁርደት ቱ፣ ክእኒ ናይ ባይቶ ለልበሃል ምሽ ዐለ እግልካ? አይወ፣ መጅልስ፣ ነዓም። አይወ፣ ከምሰሉ ዐለ በዲር፣ 97 ገለ ሐቆ ትዘክሩ። አይወ። ናይ ባይቶ ምርጫ ገለ ዐለ ዲብ። አነ መሐመድ ብያ፣ መሐመድ ሚያ ልትበሃል ዐለ ዲብ ከረን። ሚያ፣ ሚያ፣ መሐመድ ሚያ ልትበሃል ዐለ። አይወ፣ አሕመድ፣ አይወ፣ መሐመድ፣ ነዓም። አይወ። እትሊ ዘበን እለ ለዐላ፣ ኦሮት ነፈር ክእኒ ናይ ባይቶ ቱ ዲብ አቁርደት። አይወ። አንስ፣ ከም አንስ ገብእ፣ ከም አንስ ገብአ መስለካ፣ መጸያሁ እተ መክተብ ናዩ። ሕነ ሰብ፣ አብእስነ ባድያም ምኒና ቶም ቤለ። ያኒ ላሊ እንደ መጸው ነስአዎም ወከላስ በደው። አዜ ሕነ እሎም ሰብ እሎም ህለው ይህለው እግል ነአምር ነሐዜ ህሌነ። ያኒ እንተ መሳዐደት ውደ እግልና፣ ከላስ አስእለና፣ ሐቆ ህለው፣ ሐቆ ይህለው አስእለና ቤለያሁ። እሊ ናይ ባይቶ ቱ፣ ምን ለአምር ህቱ ናይ ባይቶ። ላኪን ሰአለያሁ ለአንስ እንደ ተአከበ መጸዩ ወሰአለዩ። ዲበ ቁርደቱ እለ? ዲበ ቁርደቱ። እሊ እናስ እሊ መወደላ አነ ይአምርኒ ቤለየን። አነ እሊ ሰብ እሊ ተይል ላይ ይአምርኒ። ሐቆ እንትን ሰአል ብዲብክን፣ ዲብ እሊ መክተብ ክእኒ ክእኒ ልበሃል መክተብ ለዲቡ ጊሳ ወዲቡ ሰአለ በየ። ናይለ አውራጃ መክተብ ዲበ ሐበረየን ወለ? አይወ፣ ዲቡ ጊሳ፣ ዲቡ እግሎም ሰአላ፣ አና ይአምርኒ። ሐቆ ባይቶ ወኪል ናይ ሸዐብ ሐቆ ጋከ እንታ፣ ለሰአል ናይ ሸዐብ ትብለስ ብዲብካ ያኒ። ናም። እለ ሸዐብመ እቡቱ ለሐሬከ እግልካ። አይወ። እግልና፣ ሰአል ናዩ ግትብለስ እንደ ቤላ። አዘ እሊ ነፈር እሊ ሚ ጀሪመት ወደ? እስከ እስእለኒ፣ ናይ እሊ ነፈር እሊ ጀሪመት እስእለኒ። አነ ይአምርኒ፣ ላኪን እትሊ መክተብ ክን እንደ ጌስክን ዲቡ ሰአለን ዲኮን አነ ሚ እምር ብሊታት ቤለ። ሐበሬ እሊ ጀሪመት አርህየና፣ ጀሪመት ኢኮን እለ። ጀሪመት አለቡን እሊ ነፈር። እሊ ነፈር እሊ ሐቆሁ ሚ ገብአ፣ ሚ ሐሰለ ዲቡ መስለከ መስኪን? እንታ እለን አንስ ዲብ እለ አቴካ እንዴ ለው፣ ዲብ አድማ እግል ልውደያ ሳጃዕካ እንዴ ለው። እሊ ነፈር እሊ እግል አድማ ኢቤላ፣ እግል ገሌ ኢቤላ፣ እግሎም ዛቱ፣ እግሎም ከድም ዐለ ዛቱ። አዋል ነስአው፣ ዮም ከም ሰነት ዋድለ ዲብ ስጅን መስለካ? እብላ እብለከ ሌኮ፣ እብላ ሓጀት እለ። ተአምረ ስሙ ተአምረ ትዘከረ ወለ? ስሙ አምሩ፣ ላኪን ግን ስመዩ ኢኮን ዓደት። አይወ። አዜ 2014 እግል ፍገር ዐለት ብሎ ሐቆ 12 ሰነት። 2014፣ ኖ፣ 2015 እግል ፍገር ዐለት እግሉ። አይወ። ሸህር 1። አዜ ከም ሰነት ዋድለ ዝያደ? 6 ሰነት ዝያደ ዋድለ። አይወ። 7 ሰነት። ምስል 12 ሰነት ዶል እንጀምዑ 19 ሰነት ዋድለ። 19 ሰነት ገና። እብለ ቲትና። እሊ ነፈር እሊ ሚቲ ጀሪመቱ ምን ትብል፣ እተ ሕኩመት እንደ ጌሳ በሊስ አለብካኒ። ለበልስ፣ አይ መስኡልየት እንደ ነስአ እግል ለአስእለካ ለሐዜ መስኡል ዛቱ ይህላኒ። ኢነአምር ንብለካ፣ ሕና እሊ እብ ለዐለዋይ አካል ቱ ለገብአ ንብለካ። ምግት ይበሉ ተ፣ ለዐለዋይ አካል ዛቱ ረቢ ቱ፣ ሚ ቱ ዛቱ ኢተአምር ንብለካ። ወላሂ ለዐለዋይ አካል አምራመ፣ ሕነ ምን ወለድነ፣ ምስል ጀብሀት ሸዕብየት ዐቤነ ምስሎም ለዐለዋይ አካል ክእነ ገብአ። መን ቱ ለዐለዋይ አካል ሕነ ኢነአምሩ። ክፎ አነ ለዐለዋይ፣ አሃ። ኦሮት ወድ ዐዲ ቀይሕ ዐለ ምስልዬ ዲብ ሳዋ። አይወ። እሊ ለዐለዋይ አካል ልበሀል ሚ ቱ ይሀው ልብለነ ዐለ። አዘ እትሊ ካናዳ ለአጽጋ ብርሃን ልቡሉ። እሊ ለዐለዋይ አካል ሚ ቱ ልብል። መርሐ መስርዕ ምን ትሰአል ቤላ፣ ለዐለዋይ አካል ለዐለዋይ አካል ዲብ መርሐ ጋንታ ነዳካ ቤላ። መርሐ ጋንታመ ዲብ መርሐ በጠሎን ነዳካ። እንተ ቤለው ዲብ ክፍለ ሰራዊት ሐረ ዲብ ደበሳይ ግደት ገይስ ቤላ። አይወ። ደበሳይ ግዴመ ለዐለዋይ አካል ለዐለዋይ ልብል። አካል ልብለክ። ዲብ ጀነራል ገይስ ቤላ። ለጀነራልመ ለዐለዋይ አካል ልብል ቤላ። ዲብ እስያስ ገይስ። እስያስመ ለዐለዋይ አካል ልብል ቤሌ። ማለነ ከማን አዜ ዲብ እለ ጆግ እግል ሀበከ ለሐለቀትነ እንዴ እንከልስ፣ እናስ ዐለ ትረሐማ ወድ በርካቱ፣ ፈእግልሚ ዲበ ጥዩሳም ኢተአቱኒ ቤለ፣ ሙቃትል ሙናድል ቀዲም ቱ። ፈለዐለዋይ አካል እንዴ ልቡሉ እናስ ወህጂነ ልቡሉ፣ አላህ የርሐሙ ወየግፍር ለሁ። ለዐለዋይ አካል ንስኡኑ፣ ለዐለዋይ አካል ልቡሉ፣ ለዐለዋይ አካል፣ ለዐለዋይ አካል እንዴ ልቡሉ ዲብ ረመዳን ሐመድ ኖር በጽሐ። ከም ረመዳን ሐመድ ኖር ለዐለዋይ አካል ቤለ ህዬ ዲብ እስያስ ጌሰቱ። እስያስ ህዬ ቤለ ያኸ፣ ዲብ ረመዳን ሐመድ ኖር አቅብል ቤለዩ። ያ ዘል ቤለ፣ አነ ባዕድ ክደ ላ ዲብ አልኡመም አልሙተሐደ እግል ኢጊስ ብየ እንዴ ኢኮን ቤለዩ፣ አነ ሐላስ ቤለዩ፣ መሓለት ተለ ሐለት። ለዐለዋይ አካል እንዴ ልብሉ ከበድ። ፈእብለ ጆክ እለ ንኢሸቶ፣ እለ ካልኣይ ክፋል እግል ንትበእ ቱ፣ ወዲብ ሳልሳይ ክፋል እግል ነተላሌ ቱ። ሕሙሉ ደረዝጊ። ሽክረን ዓድል። ሓይሳም መተንሰትነ ካልኣይ ክፋል ምስል ሕሙሉ ደረዝጊ እንወዴ ለህሌነ ሙቃበለት እትላ እንከልስ ህሌነ፣ ሳልሳይ እግል ነተላሌ ቱ። عمري ما ሰብ መተንስየትነ፣ ናይ ዮም በርናምጅነ እግል ነአትምም፣ አክባር እግል እድገምግልኩም። አሜሪካ፣ ሕኩመት ኤረትርያ ቀዋኒን እድንያ እንዴ ሐሸመት፣ እት ረአስ ኤረትርዪን ትወድዩ ለህሌት አከይ አፍዓል እግል ተአብጥር፣ እብ ገበይ ስፋራታት አስመራ ሌከ ቀደመት። ስፋረት አሜሪካ እት አስመራ እት ሰፍሓታ ናይ አተዋስል እጅትማዕየት ሓለፈተ ርሳለት፣ ሕኩመት ኤረትርያ ተአትጋይሱ ለህሌት ተህሪብ አልበሸር፣ እብ ቀስብ ገብእ ለህሌት ክድመት ወጠንየት፣ ወለ ዴሽ ሸዕቢ እንዴ ሰሜቱ ስልሕቱ ለህሌት ሸዐብ ምኑ እግል ትብጠር፣ ወክድመት ወጠን ዲብ ኤረትርያ ክመ ሰልፍ ለትበህለያ ሰነት ወሰር ሌጠ እግል ትትሐደድ ለስፋረት ሊከ ቅድምት ህሌት። ወዚር እዕላም ሸዕብየት የማኔ ገብረመስቀል፣ እት አተዋስል እጅትማዒ እተ ሀበዩ በሊስ፣ አሜሪካ እሊ አዜ ትወድዩ ለህሌት አተላላይ ናይለ ቀደም እለ እት ረአስ ኤረትርያ ትወድዩ ለዐለት አትካፍኦት ተ ሐቆለ ቤላ፣ ኤረትርያ አረይ ንዙም ወራታት ተህሪብ አልበሸር ጋብአት ተ እት ልብል ዋድሐ። ክመ ልትአመር፣ ምጅልስ ሕቁቅ አልእንሳን ለልትረከብ እቶም መአሰሳት መነዘመት ምጅልስ ቅራን ወምጅተመዕ ዐለም፣ እላ ስዳ ለአለበ ክድመት ክመ ሰልፍ ለተአወጀታ እት 18 ወሬሕ እግል ትትሐደድ፣ ሕኩመት ኤረትርያ እት ረአስ ኤረትርዪን ተአጅርዩ ለህሌት ኪደት ሕቁቅ ውላድ ሚን አደም እግል ተአትካርም ሌካ እንዴ ቀደመ ጸንሐት ተን። ምን አንበታ ሰነት እድቡር ለሀላ ሐርብ አቶብያ፣ እግላ ዲብ ካርጅ ለነብሮ አቶብይን ፍንጌ መኢድ ወመዓርድ እት ክልኤ ፋጭሎም ክም ሀላ ወሳይል እዕላም ሸርሐያ። እብ ፍንቲት፣ ፍንጌ ውላድ ትግራይ ወውላድ አምሐራ ለሀላ ክላፍ፣ ምና ዲብ ሳሐት ዲብ አቶብያ ገብእ ለሀላ ሐርብ ክም ኢልትፈንቴ፣ ወዲብ ለትፈናተያ ድወል ገርብ መዛህራት ወዱ ክም ህለው ልትአመር። እብ ብዝሐ መዛህራት ገብእ እተን ለሀላ መዳይን፣ ስዌስራ መዲነት ጅኔቭ ወዲብ አሜሪካ መዲነት ዋሽንግቶን ዲሲ፣ እት ፍንጌላ ቅዋት ትግራይ ለለአዩዶ ወእብ ርኢስ ውዘራእ አብይ አሕመድ ለትትመራሕ ሕኩመት እት ፍንጌ ሙተዛሂሪን ዲብ ሕል ኢበይእ መትካፋል ልትረአ ሀላ። ቅዋት ትግራይ ለለአዩዱ ተጋሩ፣ እት ረአስ ሸዐብ ትግራይ ቀትል ወእቅትሳባት ክም ገብአ ወምጅተመዕ ዐለም እግል እሊ ቀትል እሊ እባደ ጀማዕየ እግል ሊበሉ ተውዕያት ወእስባታት ቀድሞ ህለው። መአይደት ርኢስ ውዘራእ አብይ አሕመድ እብ ጀሀቶም፣ ጀብሀት ተሕሪር ትግራይ እግል ኢትዮጵያ ለፈራተከት ሐሽም እርሃብ ተ እንዴ ቤለው፣ ክፋያ ለልብል ሸዓር እንዴ ረፍዐው፣ ድወል ገርብ እት ቅድየት አቶብያ እግል ኢልትደከላ ሊካ ቀደመው። መአይደት አብይ አሕመድ እብ ፍንቲት አሜሪካ ወአውሮፓ ምስል ጀብሀት ተሕሪር ትግራይ ክም በጥረያ ወሳይል እዕላም ቢቢሲ፣ ሲኤንኤን ወአልጀዚራ ወብዕድ ወሳይል እዕላም ዐለም እብ ሰበት ሐርብ ትግራይ ለቀደመያሁ ተቃሪር ወእስባታት ምን አማን ለሬማቱ ልብሎ ህለው። ተጋሩ ሙተዛሂሪን እበ እት ረአስ ሸዐቦም ለጀረ ጀራይም ምስል አቶብያ እንዴ ተሓበረው እግል ልንብሮ ክም ኢቀድሮ ቱ ሸርሖ ለህለው። ኤረትርዪንመ እብ ሰበብ ሐርብ አቶብያ፣ አቶብያ እት ክልኤ እንዴ ትካፈለው፣ ሙአይዲን ሸዐብ ትግራይ ወሕኩመት አብይ አሕመድ ጋብአም ክም ህለው፣ እብ ፍንቲት ገሌሆም ሔዝየት ዐድል ሕነ ለልብሎም፣ እብ ምስምሳ ስያደት ወጠን ለኤረትርያ ናር አልጀሒም ለወዳይ አቶም፣ ሕክም ሸዐብየት ለአይዶ ክም ህለው፣ እት ሳሐት ኤረትርዪን ልትርኤ ለሀላ ሐቃይቅ ቱ። ተምኔተናኩም ወላድ ብሊ ነብራ ብሊና፣ ይወረባ መሌለይ ወራዝ ኢተመጹና። እንከልግን መክሰብ እነቲና፣ እንከልግን መክሰብ። ተምኔተናኩም ወላድ ብሊ ነብራ ብሊና፣ ኢወረባ መሌለይ ወራዝ ኢተመሱና። እንከ ልግንር መክሰብ ነዲና፣ እንከ ልግንር መክሰብ። ይትካየማ ገወይሮ ሐነ ድሩኺ ግምሲ ጆርናል ስኑቕ ከታቤ እንተ ዝደረገው እምንሲ። ሜርሐት ዲኑ ጠበቅኑ ሪኡ ኳትረ ትግምሲ ረዋት ኽርከብሲ ለደገምኒ ልትኩስምሲ። ትጃር ባርኑኽና ክደም አበበስኹ ትካላት ጠረት ዱኽና ጀኸት ልመን አኹኽና ዳረት። ደፋትር ዲ ሰየምቲ ሰርገል ድኒና ወረት ኩዳ ሐጀን ስድን ጣከንሎም ናምረት። ኣይ ወረባ መሌለይ ሸኻር ትግመረ። እለ ተከውየ ክድን ሸኻር ትግመረ፣ ሸኻር ቃኑን ልግበረ። ልገሽን ኢስራ ቅርግን ሸኻር ትግመረ። እለ ተከውየ ክድን ሸኻር ትግመረ፣ ሸኻር ቃኑን ልግበረ። ተምኔተናኩም ወላት ብሊ ነቕራ ብሊና ይወረባ መለለይ ወራዚ ተመቱና። እንከልግን መክሰብ እነዲና እንከልግን መክሰብ። ምቓቕ ባርኑቕና ተባቐለ እንገዲቶትን ንጁፍ ስኻ ናጊሪል ሕልፍ ስኻ ቂሾትን። ክንቱት ባርኑቕና ውራኽ ጊን ሰመዊሮትን ዓስከር መኣልኑቕና ምኹር ቤክ ወድርገው እሮትን። ተኸድኳ ጉረቡ ስሙቱኻ ወረቡ ላውስ ገርበት ሻኩሎም ላውስ ኩዳን ገበቡ። ኩኹር ቂዞ ተከውነ ሽካ ግድም ተበቡ ያልት ሽፋ ገበኒ ኩሻም ገሪ ወሽከቡ። ይወረባ መሌለይ ሸኻር ትግመረ። እለ ተከውየ ክድን ሸኻር ትግመረ፣ ሸኻር ቃኑን ልግበረ። ልገሽን ኢስራ ወርቅን ሸኻር ትግመረ። እለ ተከውየ ክድን ሸኻር ትግመረ፣ ሸኻር ቃኑን ልግበረ። ከብቴ ቁላ እና ጀኸቲ፣ ብእገተማም ተሓሉኽ ተሓሉኽ፣ ሽኸ ግሚ ለፍንዱቕ ሰነ፣ ኩትንከሩ ገዓሩ፣ ኳምቡ ስምሮ ለፈረ፣ ኩሻም አልማ በሐሩ፣ ዓሰብ ፍዲ ለፍዲ ለይደንበረ ሰያር አሩ። ከብቴ ቁላ እና ጀኸቲ፣ ብእገተማም ተሓሉኽ ተሓሉኽ፣ ሽኸ ግሚ ለፍንዱቕ ሰነ፣ ኩትንከሩ ገዓሩ፣ ኳምቡ ስምሮ ለፈረ፣ ኩሻም አልማ በሐሩ፣ ዓሰብ ፍዲ ለፍዲ ለይደንበረ ሰያር አሩ። ከብቴ ቁላ እና ጀኸቲ፣ ብእገተማም ተሓሉኽ ተሓሉኽ፣ ሽኸ ግሚ ለፍንዱቕ ሰነ፣ ኩትንከሩ ገዓሩ፣ ኳምቡ ስምሮ ለፈረ፣ ኩሻም አልማ በሐሩ፣ ዓሰብ ፍዲ ለፍዲ ለይደንበረ ሰያር አሩ። ከብቴ ቁላ እና ጀኸቲ፣ ብእገተማም ተሓሉኽ ተሓሉኽ፣ ሽኸ ግሚ ለፍንዱቕ ሰነ፣ ኩትንከሩ ገዓሩ፣ ኳምቡ ስምሮ ለፈረ፣ ኩሻም አልማ በሐሩ፣ ዓሰብ ፍዲ ለፍዲ ለይደንበረ ሰያር አሩ። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።